ܕܪܫܢܐ، ܐܫܘܪ، ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ، ܬܪܥܣܝܪܝܐ، ܣܦܪܝܐ، ܕܪܫܐ ܕ14. ܕܐܬܚ ܚܙܚ ܐܚܢܢ ܡܟܡܠܚ ܩܘܡܐ ܕܝܢ، ܡܛܐ ܠܢ ܩܘܡܐ ܕܒܪܙܢ، ܐܠܦ ܩܘܡܐ ܕܒܪܙܢ ܩܕܡܝܐ ܕܝܗܘܐ ܒܪܫܢܘܬܐ ܕܐܢܝ، ܕܝܗܘܐ ܪܫܢܘܬܐ ܕشيخ أحمد برزاني، ܫܢܬܐ ܕ1931 ܗܠ 1932. ܐܡܪܐ ܝܠܗ ܒܬܪ ܦܝܫ ܠܗ ܩܛܝܠܐ شيخ عبد السلام برزاني، ܩܕ ܐܚܢܢ ܚܙܐ ܗܘܐ ܠܢ ܩܕ شيخ عبد السلام برزاني ܦܝܫܐ ܝܠܗ ܩܛܝܠܐ ܫܢܬܐ ܕ1914 ܓܘ ܡܘܨܠ. ܐܢܝ ܝܠܗ ܫܩܠܐ ܡܫܬܐܠܢܘܬܐ، مسؤولية ܫܘܠܛܢܐ، ܝܗܘܐ ܐܚܘܢܐ ܕܝܗ، ܝܗܘܐ ܥܘܡܪܐ ܕܝܗ 18 ܫܢ̈ܐ ܗܝ ܥܕܢܐ. ܐܢ ܐܬܚ ܚܙܚ ܩܕ عبد السلام برزاني ܘشيخ أحمد برزاني، ܗܪ ܗܕܟ مصطفى البرزاني، ܐܢܐ ܬܠܬܢܝ ܝܗܘܐ ܐܚܘܢܘ̈ܬܐ، ܘܬܠܬܢܝ ܝܠܗ ܩܝܡܐ ܩܘܡܐ، ܬܠܬܢܝ ܝܠܗ ܥܒܝܕܐ ܟܘܬܫܐ ܡܛܠ ܙܕܩܐ ܕܥܡܐ ܩܘܪܕܝܐ. ܦܐܡܪܢ ܥܕܢܐ ܩܛܠܬܐ شيخ عبد السلام برزاني، ܐܬܝܐ ܝܠܗ ܐܚܘܢܐ ܕܝܗ أحمد برزاني ܫܩܠܐ ܝܠܗ ܡܫܬܐܠܢܘܬܐ ܫܘܠܛܢܐ، ܕܝܗܘܐ ܥܘܡܪܐ ܕܝܗ 18 ܫܢ̈ܐ. ܐܘܐ شيخ أحمد ܐܡܪܐ ܝܗܘܐ ܪܒܐ ملتزم، ܝܗܘܐ ܐܙܠܐ ܒܐܘܪܚܐ ܕܐܚܘܢܐ ܕܝܗ عبد السلام، ܗܪ عن عادات وتقاليد منطقة ܕܝܗ ܕܒܪܙܢ ܘܐܢܐ، ܫܒܝܩܐ ܝܠܗ ܩܕ ܗܘܐ ܗܘܐ ܠܗ ܪܓܫܐ ܐܬܪܢܝܐ، ܗܘܐ ܗܘܐ ܠܗ أحاسيس ܐܡܪܚ قومية. ܡܫܘܕܪܐ ܝܠܗ شيخ أحمد برزاني ܫܢܬܐ ܕ1919 ܚܕ ܚܝܠܐ ܩܐ ܡܗܝܪܬܐ ܕܩܘܡܐ ܕشيخ محمود حفيد، ܐܠܐ ܐܝܡܢ ܡܛܝܐ ܝܠܗ ܐܘܐ ܓܝܣܐ ܠܦܢܝܬܐ ܩܘܡܐ ܕشيخ محمود حفيد ܝܗܘܐ ܦܪܝܩܐ، ܝܗܘܐ ܡܘܟܡܝܐ ܠܗ ܒܪܝܛܢܝܐ. ܚܪܬܐ ܣܝܩܐ ܝܠܗ ܒܪܝܛܢܝܐ ܡܚܝܬܐ ܕܦܢܝܬܐ ܕܒܪܙܢ، ܝܥܢܝ ܒܥܝ ܗܘܐ ܡܚܝ ܗܘܐ ܠܗ ܦܢܝܬܐ ܕܒܪܙܢ، ܘܐܢܐ ܐܢܫ̈ܐ ܕܝܗ ܟܠܗ، ܐܡܪܚ ܗܘܐ ܒܪܒܙܝ ܗܘܐ ܠܗ، ܘܒܥܝ ܗܘܐ ܡܝܬܝ ܗܘܐ ܡܫܟܢܝ ܗܘܐ ܐܬܘܪ̈ܝܐ ܒܫܘܦܝܗܝ. ܓܘ ܬܫܪܝܢ ܬܪܝܢܐ ܡܢ ܫܢܬܐ ܕ1919 ܩܝܡܐ ܝܠܗ Colonel Bell، ܝܗܘܐ ܫܠܝܛܐ ܕܡܘܨܠ، ܥܡ Captain Scott، ܫܠܝܛܐ ܕܥܩܪܐ، ܘܥܒܝܕܐ ܝܠܗ ܚܕܐ جولة ܓܘ ܕܐܢܝ ܓܘ مناطق ܣܘܪܓܝ ܘܙܝܒܪܝ ܘܒܪܙܢ. ܝܥܢܝ ܥܒܝܕܐ ܝܠܗ ܐܢܐ ܓܘ ܣܘܪܓܝ ܘܙܝܒܪܝ ܘܒܪܙܢ، ܐܢܐ مناطق ܥܒܝܕܐ ܝܠܗ ܚܕܐ جولة ܓܘܗ. ܩܝܡܐ ܝܠܗ ܐܡܪܐ ܝܠܗ بتهديد شيخ أحمد، ܡܬܘܝܐ ܗܘܐ ܡܕܥܝܬ̈ܐ ضرائب ܓܘܪ̈ܐ ܥܠ ܪ̈ܫܢܐ ܕܫܪ̈ܘܬܐ. ܐܡܪܐ ܝܠܗ ܐܝܓܗ ܕܝܠܗ ܡܛܝܐ ܠܒܪܙܢ، ܐܘܐ شيخ أحمد برزاني ܘܐܡܪܐ ܝܠܗ ܠܐ ܡܩܘܒܠܝ ܠܗ، ܝܥܢܝ شيخ أحمد برزاني ܠܐ ܡܩܘܒܠܝ ܠܗ، ܩܝܡܐ ܝܠܗ ܙܝܒܪܝܐ ܘܒܪܙܢܝܐ ܡܘܬܒܐ ܠܗ ܚܕ كمين ܩܐ ܕܐܢܐ ܬܪܘܝ ܫܠܝܛ̈ܐ ܒܪܝܛܢܝܐ، ܘܩܛܝܠܝ ܠܗ ܘܒܬܪ ܐܗܐ ܡܫܘܠܛܢ ܠܗ ܥܠ ܡܕܝܢܬܐ ܕܥܩܪܐ. ܝܥܢܝ ܐܝܓܗ ܕܝܠܗ ܐܬܝܐ ܐܢܐ ܬܪܝ Colonel Bell ܘCaptain Scott ܥܒܝܕܐ ܝܠܗ زيارة ܩܐ منطقة ܕܒܪܙܢܝ، ܡܘܬܒܐ ܠܗ ܚܕ كمين ܘܩܛܝܠܐ ܠܗ ܘܡܫܘܠܛܢ ܠܗ ܥܠ ܡܕܝܢܬܐ ܕܥܩܪܐ. ܘܗܪ ܗܕܟ ܐܢ ܐܬܚ ܚܙܚ ܓܘ ܪܒܝܥܐ ܫܢܬܐ ܕ1920 ܫܘܕܪܗ ܒܪܝܛܢܝܐ ܚܝܠܐ ܐܫܘܪܝܐ، ܝܢ ܚܝܠܐ ܐܬܘܪܝܐ، ܝܗܘܐ ܚܝܠܘ̈ܬܐ ܕܠܘܝ، ܝܢ ܠܘܝ، ܝܗܘܐ ܚܝܠܘ̈ܬܐ ܕܡܬܘܪܣܝ ܗܘܘ ܠܗ ܒܪܝܛܢܝܐ ܡܢ ܐܬܘܪ̈ܝܐ. ܐܝܡܢ ܡܬܘܪܣ ܠܗ ܐܢܐ ܚܝܠܘ̈ܬܐ؟ ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܩܕܡܝܐ. ܘܐܡܪܐ ܝܠܗ ܡܫܪܝܐ ܝܠܗ ܡܢܝܢܐ ܡܢ ܩܪ̈ܒܐ ܕܕܡܢ̈ܐ ܒܝܢܬܝܗܝ، ܐܠܐ ܐܡܪܐ ܝܠܗ ܬܪܘܝ ܓܒܢ̈ܐ، ܝܥܢܝ ܝܕܥ ܠܗ ܐܢܐ ܚܝܠܘ̈ܬܐ ܕܠܘܝ ܗܪ ܗܕܟ ܩܘܪܕܝܐ ܩܕ ܐܝܐ ܝܠܗ ܚܕܐ، ܡܨܚ ܐܡܪܚ، ܚܕܐ خطة ܕܢܝܐܐ ܡܢ ܒܪܝܛܢܝܐ، ܩܕ ܡܚܪܒܝ ܗܘܘ ܐܣܘܪ̈ܐ ܒܝܠ ܩܘܪܕܝܐ ܒܝܠ ܐܬܘܪ̈ܝܐ، ܡܘܟܠܝ ܠܗ ܠܩܪܒܐ ܘܡܘܕܝܪ ܠܗ ܠܐܣܘܪ̈ܐ ܡܚܡܬܐ. ܐܡܪܐ ܝܠܗ ܒܥܝܐ ܝܠܗ ܒܪܝܛܢܝܐ ܐܝܐ ܓܗܐ ܩܕ ܐܢܝ ܡܓܢܝ ܗܘܘ ܠܓܒܝܗܝ ܝܗܘܐ شيخ أحمد. ܕܐܟܝ؟ ܒܐܘܪܚܐ ܕتهديد. ܩܐ ܒܝܢܐ ܡܦܠܚܝ ܗܘܘ تهديد ܡܢܗ ܠܐ ܝܠܗ ܡܦܘܝܬܐ، ܡܫܘܪܝܐ ܝܠܗ ܒܥܝ ܡܦܠܘܚܐ ܚܕܟܡܐ ܐܘܪ̈ܚܬܐ ܩܕ ܩܢܥܝ ܗܘܘ ܠܗ ܩܕ ܗܘܐ ܗܘܐ ܡܢܝܗܝ، ܐܠܐ ܗܘ ܝܗܘܐ مصر ܩܕ ܟܠܐ ܗܘܐ ܕܪܩܘܒܠ ܕܝܗ، ܘܠܐ ܝܠܗ ܩܒܝܠܐ ܩܕ ܡܣܠܡܐ ܓܢܗ ܕܝܗ ܠܐܢܐ ܥܠܕܒܒ̈ܐ. ܘܐܢ ܐܬܚ ܚܙܚ ܒܪܝܐ ܝܠܗ ܚܕ ܩܪܒܐ ܐܢܢܩܝܐ، ܡܘܕܝ ܫܡܐ ܕܝܗ ܝܗܘܐ؟ ܩܪܒܐ ܕܒܪܩܝ ܒܟ. ܐܘܐ ܩܪܒܐ ܕܒܪܩܝ ܒܟ ܝܠܗ ܩܪܒܐ ܕܒܪܐ ܠܗ ܫܢܬܐ ܕ1931، ܐܟܐ ܓܘ ܡܕܝܢܬܐ ܕܒܪܙܢ، ܒܝܠ ܕܐܢܝ ܒܝܠ ܩܪܒܬܢ̈ܐ ܒܪܙܢܝ̈ܐ، ܕܗܘܐ ܦܩܘܕܘܬܐ ܕܐܚܡܕ ܒܪܙܢܝ ܘܚܝܠܘ̈ܬܐ ܥܝܪ̈ܩܝܐ، ܘܡܨܐ ܠܗ، ܝܥܢܝ ܒܪܝܛܢܝܐ ܡܗܝܘܪܐ، ܡܨܐ ܠܗ ܚܝܠܘ̈ܬܐ ܡܢ ܫܡܛܬܐ، ܡܨܐ ܠܗ ܒܪܝܛܢܝܐ ܝܗܘܐ ܐܘ ܩܪܒܐ ܒܝܠ ܚܝܠܘ̈ܬܐ ܥܝܪ̈ܩܝܐ ܘܩܘܪ̈ܕܝܐ، ܘܡܨܐ ܠܗ ܐܡܝܪܢ ܩܘܪ̈ܕܝܐ ܡܢ ܫܡܛܬܐ ܕܦܘܓܐ ܕܓܝܣܐ ܥܝܪܩܝܐ. ܐܡܪܐ ܝܠܗ ܐܦܢ ܝܠܗ ܩܝܡܐ ܒܪܝܛܢܝܐ، ܡܗܘܪܐ ܝܠܗ ܩܐ ܕܐܢܝ ܚܝܠܘ̈ܬܐ ܥܝܪ̈ܩܝܐ بطيارة، بمروحيات، ܦܝܫܐ ܝܠܗ ܩܛܝܠܐ ܚܡܫܐ ܕܚܫ̈ܐ ܡܢ ܒܪܙܢܝܐ ܒܠܚܘܕ. ܝܥܢܝ ܐܢܐ ܒܪܝܛܢܝܐ ܡܗܝܘܪܐ ܩܐ ܓܝܣܐ ܥܝܪܩܝܐ ܕܪܩܘܒܠ ܕܐܢܐ، ܐܠܐ ܐܡܪܐ ܫܒܘܩ ܡܢ ܕܐܢܐ ܒܣ ܚܡܫܐ ܒܪܙܢܝܐ ܝܠܗ ܦܝܫܐ ܩܛܝܠܐ. ܦܐ ܐܟܐ ܐܡܪܐ ܝܠܗ ܘܐܢܐ ܫܘܛܪ ܠܗ ܒܪܙܢܝܐ ܗܘܡܣܐ ܓܘܪܐ ܓܘ ܚܕ ܩܪܒܐ. ܡܘܕܝ ܫܡܐ ܕܝܗ؟ ܝܗܘܐ ܚܕ ܩܪܒܐ ܐܚܪܢܐ ܒܪܝܐ ܝܠܗ ܒܫܢܬܐ ܕ1932، ܝܗܘܐ ܩܪܒܐ ܕܘܠܐ ܦܫܝ. ܐܦ ܗܘ ܝܠܗ ܩܪܒܐ ܕܒܪܐ ܠܗ ܐܟܐ ܓܘ ܦܢܝܬܐ ܕܒܪܙܢ ܒܫܢܬܐ ܕܟܡܐ؟ 1932. ܡܨܝܐ ܝܠܗ ܚܝܠܘ̈ܬܐ ܒܪܙܢܝܐ. ܐܝ ܝܢܐ ܦܩܘܕܘܬܐ ܕܐܢܝ ܝܗܘܐ ܦܩܘܕܘܬܐ ܕܡܨܛܦܐ ܐܠܒܪܙܢܝ، ܘܩܪܝܡܐ ܝܠܗ ܥܠ ܚܝܠܘ̈ܬܐ ܕܓܝܣܐ ܥܝܪܩܝܐ، ܕܗܘ ܡܗܝܘܪ ܠܗ ܐܝܐ قوة الجوية البريطانية. ܦܐ ܐܢܐ ܝܥܢܝ ܩܕ ܠܐ ܗܘܐ ܡܨܝܐ ܚܝܠܘ̈ܬܐ ܥܝܪܩܝܐ ܘܒܪܝܛܢܝܐ ܠܐ ܡܨܝܐ ܠܩܘܪܕܝܐ ܓܘ ܕܐܘܐ ܩܪܒܐ ܛܠܒܐ ܝܠܗ ܡܢܗ ܬܫܠܝܬܐ ܗܘܕܢܐ ܩܐ ܡܬܚܐ ܬܪܝ ܫܒܘܥ̈ܐ. ܐܠܐ ܡܪܐ ܠܐ ܥܒܪܗ ܡܬܚܐ ܝܪܝܟܐ ܗܠ ܐܢܐ ܚܝܠܘ̈ܬܐ ܐܪ̈ܝܐ ܒܪܝܛܢܝܐ ܩܝܡܐ ܝܠܗ ܣܦܝܚܐ ܝܠܗ ܥܠ منطقة، ܘܐܝܓܗ ܕܝܠܗ ܝܕܝܥܐ ܫܝܚ ܐܚܡܕ ܚܒܪ̈ܘܬܐ ܕܠܐ ܡܨܝ ܕܥܒܕܝ ܗܘܐ استقبال، ܝܥܢܝ ܠܐ ܡܨܝ ܟܠܝ ܗܘܐ ܩܕܡ ܗܕܟܐ ܚܝܠܘ̈ܬܐ ܚܝܠܢ̈ܐ، ܙܠܐ ܝܠܗ ܠܐܪܥܬܐ ܬܘܪܟܝܐ، ܐܝܡܐ ܓܘ ܪܒܝܥܐ ܫܢܬܐ ܕ1933، ܩܝܡܐ ܝܠܗ ܫܠܝܛܝܬܐ ܬܘܪܟܝܐ، ܣܦܘܝܐ ܝܠܗ ܐܘܐ ܫܝܚ ܐܚܡܕ ܠܫܘܠܛܢܐ ܥܝܪܩܝܐ. ܐܟܐ ܝܠܗ ܦܝܫܐ ܡܫܘܢܝܐ، ܦܝܫܐ ܝܠܗ ܡܫܘܢܝܐ ܫܝܚ ܐܚܡܕ ܘܡܨܛܦܐ ܒܪܙܢܝ ܥܡ عوائل ܕܝܗ، ܙܠܐ ܝܠܗ ܠܡܘܨܠ، ܘܚܪܬܐ ܠܒܓܕܕ، ܘܚܪܬܐ ܠܢܨܪܝܐ. ܡܪܐ ܝܠܗ ܒܬܪ ܕܒܩܬܐ ܕܐܢܐ، ܒܪܙܢ ܠܐ ܦܝܫ ܠܗ ܫܠܝܬܐ. ܣܒܒ ܡܪܐ ܗܘ ܚܕ قرار ܡܦܘܠܛܐ ܗܘܐ العفو العام، ܡܘܝܕܐ ܗܘܐ ܠܗ ܫܘܠܛܢܐ ܥܝܪܩܝܐ ܩܐ ܒܪܙܢܝܐ ܠܐ ܗܘܐ ܬܪܝܣܐ. ܒܘܬ ܐܗܐ ܡܪܐ ܝܠܗ ܙܝܠܐ ܝܠܗ ܚܠܝܠ ܚܘܫܘܝ، ܐܚܡܕ ܢܕܪ، ܥܒܕܠܠܗ ܟܪܟܡܘܝ، ܛܘܪܐ ܕܓܘܒܐ، ܘܠܐ ܡܣܘܦܐ ܠܗ ܢܘܫܝܗܝ. ܝܥܢܝ ܐܢܐ ܠܐ ܝܠܗ ܩܝܡܐ ܐܡܝܪܐ ܐܚܢܝ ܩܕ حكومة العراقية ܡܢ ܒܪܝܛܢܝܐ ܝܗܘܐ على أساس عفو عام. ܩܝܡܐ ܝܠܗ ܕܒܝܩ ܠܗ ܠܐܚܡܕ ܒܪܙܢܝ ܘܡܨܛܦܐ ܒܪܙܢܝ، ܐܡܝܪܗ ܡܫܘܕܪ ܠܗ ܠܡܘܨܠ، ܚܪܬܐ ܠܒܓܕܕ، ܚܪܬܐ ܠܢܨܪܝܐ. ܦܐ ܐܢܐ ܚܠܝܠ ܚܘܫܘܝ ܘܢܕܪ ܥܒܕܠܠܗ، ܝܢ ܐܚܡܕ ܢܕܪ ܥܒܕܠܠܗ ܘܟܪܟܡܘܝ، ܐܢܐ ܙܝܠܐ ܝܠܗ ܠܛܘܪܐ ܕܓܘܒܢܕ ܘܠܐ ܝܠܗ ܡܣܘܦܝ ܠܗ ܓܢܝܗܝ ܩܐ ܓܝܣܐ ܥܝܪܩܝܐ. ܘܦܝܫܐ ܝܠܗ ܩܛܝܠܐ ܐܢܝ، ܦܝܫܐ ܝܠܗ ܩܛܝܠܐ ܐܘܐ ܐܚܡܕ ܢܕܪ، ܘܒܐܕܪ، ܒܐܝܠܘܠ ܦܚܠܬܐ ܫܢܬܐ ܕ1935 ܒܝܕ ܚܝܠܘ̈ܬܐ ܬܘܪܟܝܐ، ܩܝܡܐ ܝܠܗ ܡܗܝܪܬܐ ܕܚܝܠܐ ܥܝܪܩܝܐ، ܩܐ ܕܒܩܬܐ ܕܐܢܐ ܩܘܡܝ̈ܐ، ܘܨܘܠܒܠܗ ܠܐܢܝ ܥܒܕܠܠܗ ܟܪܟܡܘܝ، ܦܝܫ ܠܗ ܕܒܝܩܐ، ܨܘܠܒܢܐ ܒܝܕ ܚܝܠܘ̈ܬܐ ܥܝܪܩܝܐ. ܝܥܢܝ ܐܘܐ ܥܒܕܠܠܗ ܟܪܟܡܘܝ ܦܝܫܐ ܝܠܗ ܒܪܝܢܕܪ ܕܒܩ ܠܗ ܠܚܝܠܘ̈ܬܐ ܥܝܪܩܝܐ. ܐܠܐ ܚܠܝܠ ܚܘܫܘܝ ܬܠܬܐ ܡܢ ܚܒܪ̈ܘܬܐ ܕܝܗ ܦܪܝܩܐ ܝܠܗ ܡܢ ܚܝܠܘ̈ܬܐ ܥܝܪܩܝܐ ܬܘܪܟܝܐ ܕܗܘܐ ܟܪܝܚ ܠܗ ܓܘ ܚܕ ܓܦܐ. ܡܘܕܝ ܫܡܗ؟ ܓܘ ܦܢܝܬܐ ܕܬܪܝܟܢ. ܐܠܐ ܒܥܠܬܐ ܕܚܕܪܝܬܐ ܡܢ ܟܠܝܗܝ ܥܒܝܕ ܠܗ ܩܪܒܐ ܘܣܝܕ ܠܗ، ܒܬܪ ܦܠܝܫ ܠܗ ܒܠܝܘܬܐ. ܝܥܢܝ ܐܢܐ ܙܝܠܐ ܗܘܐ ܛܫܝܐ ܓܘ ܚܕ ܓܦܐ ܓܘ منطقة ܬܪܝܟܢ، ܐܠܐ ܡܪܐ ܝܠܗ ܟܪܝܚ ܠܗ ܘܠܒܝܫܐ ܝܠܗ، ܠܐ ܝܠܗ ܡܣܘܦܝ ܠܗ ܓܢܗ. ܦܐ ܫܢܬܐ ܕ1939 ܩܝܡܬܐ ܝܠܗ ܫܠܝܛܘܬܐ ܥܝܪܩܝܬܐ، ܡܫܘܢܝܐ ܝܠܗ ܫܝܚ ܐܚܡܕ ܡܘܠܐ ܡܨܛܦܐ ܒܪܙܢܝ ܐܟܐ ܠܒܝܬ ܚܘܫܝܐ ܕܣܠܝܡܢܝܐ. ܝܥܢܝ ܬܡܘܕܝ ܡܪܐ ܝܠܗ، ܗܝ ܥܕܢܐ ܬܡܘܕܝ ܝܠܗ ܡܫܢܘܝܐ ܠܗ ܣܠܝܡܢܝܐ؟ ܣܒܒ ܡܪܐ ܝܠܗ أوضاع ܫܠܝܐ ܗܘܐ ܓܘ ܡܕܝܢܬܐ ܕܒܪܙܢ، ܡܪܐ ܝܠܗ ܗܘܝܐ ܝܠܗ فرصة ܩܐ ܫܝܚ ܐܚܡܕ ܒܪܙܢܝ ܘܡܨܛܦܐ ܒܪܙܢܝ ܩܕ ܥܒܕܝ ܗܘܘ اتصال ܒܐܢܫ̈ܐ ܕܒܪܙܢ، ܗܪ ܗܕܟ ܓܘ ܡܕܝܢܬܐ ܕܣܠܝܡܢܝܐ ܡܫܘܪܐ ܠܗ ܪܒܐ ܐܣܘܪ̈ܐ ܡܘܛܝܐ، ܝܥܢܝ اتصالات ܡܠܕܢܝ ܒܝܠ حزب الهيوة، ܡܨܛܦܐ ܒܪܙܢܝ، ܡܢܝܢܐ ܡܢ ܦܪ̈ܨܘܦܐ ܐܬܪ̈ܢܝܐ ܐܚܪ̈ܢܐ. ܡܪܐ ܝܠܗ ܐܗܐ ܡܨܐ ܠܗ ܡܨܛܦܐ ܒܪܙܢܝ ܥܪܝܩܐ ܝܠܗ ܡܢ ܣܠܝܡܢܝܐ ܥܡ ܬܪܝ ܡܢ ܚܒܪ̈ܘܬܐ، ܐܝܡܐ ܒܩܛܐ ܕܫܢܬܐ ܕ1943. ܐܢܝ ܝܠܗ ܡܗܘܪܐ ܩܐ ܡܨܛܦܐ ܒܪܙܢܝ ܩܕ ܥܪܩ ܗܘܐ ܡܢ ܕܐܘܐ سجن ܣܠܝܡܢܝܐ، ܝܗܘܐ حزب الهيوي ܩܕ، ܝܥܢܝ ܓܒܐ ܕܗܝܘܐ ܫܢܬܐ ܕ1943. ܘܕܝܪܐ ܝܠܗ ܡܨܛܦܐ ܒܪܙܢܝ ܠܡܕܝܢܬܐ ܕܒܪܙܢ، ܡܟܐ ܒܐܘܪܚܐ ܕܡܕܢܚܐ ܕܟܘܪܕܣܬܢ، ܝܥܢܝ ܥܒܝܪܐ ܝܠܗ ܠܐܝܪܢ، ܐܬܝܐ ܝܠܗ ܠܒܪܙܢ، ܡܫܘܪܝܐ ܝܠܗ ܩܘܡܐ ܕܝܗ ܐܚܪܢܐ ܚܕܐ ܓܗܐ ܐܚܪܬܐ ܕܪܩܘܒܠ ܫܘܠܛܢܐ ܥܝܪܩܝܐ ܘܕܪܩܘܒܠ ܒܪܝܛܢܝܐ. ܕܐܟܝ ܚܙܚ ܩܘܡܐ ܕܒܪܙܢ ܬܪܝܢܐ، ܩܘܡܐ ܕܒܪܙܢ ܩܕܡܝܐ ܐܡܝܪܢ ܝܗܘܐ ܦܪܝܫܢܘܬܐ، ܦܩܘܕܘܬܐ ܕܫܝܚ ܐܚܡܕ ܒܪܙܢܝ، 1931 ܗܠ 1932. ܩܘܡܐ ܕܒܪܙܢ ܬܪܝܢܐ ܝܗܘܐ ܦܪܝܫܢܘܬܐ ܕܐܚܘܢܐ ܕܝܗ ܡܨܛܦܐ ܒܪܙܢܝ. ܡܪܐ ܒܬܪ ܡܨܐ ܠܗ ܡܨܛܦܐ ܒܪܙܢܝ ܕܥܪܩ ܗܘ ܘܬܪܝ ܚܒܪ̈ܘܬܐ، ܐܡܝܪܢ ܒܗܝܪܬܐ ܕܓܒܐ ܕܗܝܘܐ، ܡܗܝܪܬܐ ܕܫܝܚ لطيف ابن شيخ محمود حفيد. ܝܥܢܝ ܐܢܝ ܡܗܘܝܪ ܠܗ ܝܗܘܐ ܫܝܚ لطيف ܒܪܘܢܐ ܕܫܝܚ محمود حفيد ܒܫܢܬܐ ܕ1943. ܥܪܝܩܐ ܡܢ ܒܝܬ ܣܠܝܡܢܝܐ، ܡܛܝܐ ܝܠܗ ܠܡܕܝܢܬܐ ܕܒܪܙܢ، ܐܘܪܚܐ ܕܐܟܐ، ܐܘܪܚܐ ܕܡܕܢܚܐ ܕܟܘܪܕܣܬܢ. ܘܐܬܝܐ ܝܠܗ ܚܕ ܡܢܝܢܐ ܓܘܪܐ ܡܢ ܐܢܫ̈ܐ ܕܒܪܙܢ، ܥܒܕܐ ܝܠܗ ܡܘܛܝܐ، ܥܒܕܐ ܝܠܗ اتصال ܒܪܙܢܝ، ܘܡܨܐ ܠܗ ܒܪܙܢܝ ܡܫܠܛܢ ܥܠ ܦܢܝܬܐ ܓܘ ܚܕ ܡܬܚܐ ܟܪܝܐ. ܘܐܟܐ مصطفى بارزاني ܛܠܒܐ ܝܠܗ ܡܢ شيخ أحمد ܘܟܠܗ، ܛܠܒܐ ܝܠܗ ܡܢ حكومة العراقية ܕܝܪܬܐ ܕشيخ أحمد ܘܟܠܗ ܐܝܟ ܣܘܪܝܐ ܒܫܪܬܐ ܩܐ ܕܘܪܫ. ܝܥܢܝ ܟܠ ܐܢ ܕܗܘ ܕܒܝܚܬܐ ܝܠܗ حكومة العراقية ܕܪܝ ܗܘܐ ܝܠܗ ܕܥܒܕ ܗܘܐ حوار ܡܢܗ. فعلا ܣܘܙܓܪ ܠܗ ܫܘܠܛܢܐ ܥܝܪܩܝܐ ܥܠ ܕܐܗܐ ܫܪܛܐ ܘܟܠܝܐ ܝܠܗ ܩܪܒܐ. ܩܝܡܐ ܝܠܗ ܒܪܙܢܝ ܓܪܝܫܐ ܝܠܗ ܕܪܥܢܐ ܥܠܘܝܘܬܐ ܡܢ ܕܐܢܝ، ܡܢ ܫܘܠܛܢܐ ܕܢܘܪܝ ܣܥܝܕ، ܐܝܐ ܒܫܢܬܐ ܕ1943. ܬܐ ܚܙܚ ܡܘܕܝ ܝܗܘܐ ܐܢܢܩܝܐ ܕܒܢܕ̈ܐ ܕܐܘܝܘܬܐ ܒܝܠ مصطفى البارزاني ܘܢܘܪܝ ܣܥܝܕ. ܡܢܕܝ ܩܕܡܝܐ، ܐܡܪܐ ܝܠܗ ܟܠܗ ܐܢܝ موظفين، ܟܠܗ ܐܢܝ ܦܠܚ̈ܐ ܕܩܡܝ ܗܘܘ ܫܩܠܝ ܗܘܘ رشوة، ܡܦܠܚܝ ܗܘܘ ܠܗ سلطة ܕܝܗ ܕܪܩܘܒܠ ܥܡܐ ܩܘܪܕܝܐ، ܓܪܓ ܢܩܠܝ ܗܘܘ ܠܗܘܢ ܓܘ مناطق كردستان. ܗܪ ܗܕܟ ܓܪܓ ܡܬܪܣܝ ܗܘܘ ܐܘܚܕܢܐ ܕكردستان مستقل ܡܢ كركوك وأربيل وسليمانية، والأقضية الكردية ܝܗܘܐ ܓܘ ܐܘܚܕܢܐ ܕموصل وديالى ܟܘܪܕ. ܡܢܕܝ ܬܠܬܐ ܕܝܠܗ ܛܠܒ ܠܗ مصطفى بارزاني ܡܢ نوري سعيد، ܝܗܘܐ ܡܚܫܒܢܬܐ ܕܠܫܢܐ ܩܘܪܕܝܐ ܠܫܢܐ ܪܘܫܡܝܐ، ܝܥܢܝ اللغة الكردية ܓܪܓ ܦܝܫܐ ܗܘܐ لغة رسمية. ܗܪ ܗܕܟ ܓܪܓ ܥܒܕܝ ܗܘܘ، ܡܬܒܝ ܗܘܘ وزير ܩܘܪܕܝܐ ܩܕ ܫܩܠ ܗܘܐ مسؤولية ܕܐܢܐ ܨܒܘܬ̈ܐ ܕܐܘܚܕܢܐ ܕكردستان. ܝܥܢܝ كردستان ܓܪܓ ܦܝܫܐ ܗܘܐ ܡܬܘܕܒܪܬܐ ܒوزير ܩܘܪܕܝܐ. ܗܪ ܗܕܟ ܓܪܓ ܡܬܒܝ ܗܘܘ ܚܕ نائب ܠܟܠ وزير ܓܘ وزيروܬܐ ܕܐܘܚܕܢܘܬܐ. ܝܥܢܝ ܡܨܚ ܕܐܡܪܚ ܟܠ وزير ܐܦܢ ܗܘܐ ܥܪܒܝܐ ܓܪܓ نائب ܕܝܗ ܗܘܐ ܗܘܐ ܩܘܪܕܝܐ، ܓܪܓ ܝܗܒܝ ܗܘܘ تعويضات ܩܐ ܕܐܢܝ ܕܗܘܘ متضررين ܡܢ ܕܐܢܐ ܢܚܝܢ̈ܐ، ܡܢ ܕܐܢܐ ܩܪܒ̈ܐ ܕܗܘܐ ܗܘܐ ܠܗ ܩܡ ܩܝܡܬܐ ܕܐܘܐ ܩܘܡܐ. ܝܥܢܝ ܒܕܐܢ ܦܚܠܬܐ ܩܝܡܬܐ ܕܩܘܡܐ، ܘܓܪܓ ܒܢܝ ܗܘܘ ܡܕܪ̈ܫܝܬܐ ܘܒܝܬ ܟܪ̈ܝܗܐ، ܦܬܚܝ ܗܘܘ ܐܘܪ̈ܚܬܐ، ܘܓܪܓ ܥܒܕܝ ܗܘܘ ܠܗ ܐܡܪܚ تعمير مدينة البرزان. ܐܡܪܐ ܝܠܗ ܒܬܪ ܕܝܠܗ ܝܗܒܬܐ استقالة ܐܝܐ حكومة ܕنوري سعيد ܫܢܬܐ ܕ1944، ܐܬܝܬܐ ܝܠܗ ܚܕܐ حكومة ܚܕܬܐ ܝܗܘܐ ܒܪܫܢܘܬܐ ܕܕܐܢܝ حمدي باچاچي. ܐܝܐ حكومة ܚܕܬܐ ܕܝܠܗ ܐܬܝܬܐ ܫܢܬܐ ܕ1944 ܒܪܫܢܘܬܐ ܕحمدي الباچاچي، ܐܡܪܐ ܝܠܗ ܐܚܢܝ ܠܝܬ ܠܗ ܝܘܚ ملتزمين ܩܕ ܐܝ ܐܘܝܘܬܐ ܕܝܬܘܢ ܥܒܝܕܐ ܠܗ ܡܢ مصطفى، ܡܢ نوري سعيد، ܝܥܢܝ بين مصطفى البارزاني ونوري سعيد، ܐܚܢܝ ܠܐ ܝܘܚ مجبور ܩܕ ܥܒܕܚ التزام ܒܐ ܕܝܗ. ܦܐܡܪܐ ܐܝܐ ܝܗܘܐ ܚܕܐ ܡܛܥܠܬܐ ܕܝܠܗ ܩܝܡܐ ܒܝܗ ܒܪܝܛܢܝܐ، ܝܥܢܝ ܐܢܐ ܒܪܝܛܢܝܐ ܗܕܟܐ ܐܡܝܪܗ ܩܐ حكومة حمدي الباچاچي. ܦܐ ܚܕ ܒܝܢ ܐܚܪܢܐ ܩܝܡܐ ܝܠܗ ܩܘܡܐ ܫܢܬܐ ܕ1945، ܘܐܝܐ ܒܝܢ ܩܝܡܐ ܝܠܗ ܪܒܐ ܡܢ ܡܪ̈ܕܢܐ ܘܐܚܝܕ̈ܐ ܘܕܚܫ̈ܐ ܩܘܪ̈ܕܝܐ، ܫܒܝܩ ܠܗ صفوف الجيش العراقي ܘܦܝܫܐ ܝܠܗ تابع ܠܩܘܡܐ ܕمصطفى البارزاني. ܩܝܡܐ ܝܠܗ ܒܪܙܢܝ ܒܣܬܘܐ ܕ1945 ܥܡ ܕܐܢܐ ܡܪ̈ܕܢܐ ܘܐܚܝܕ̈ܐ ܡܫܘܬܐܣܐ ܝܠܗ ܚܕܐ ܣܝܥܬܐ، ܣܝܥܬܐ ܕܚܐܪܘܬܐ. ܡܘܕܝ ܝܠܗ ܣܝܥܬܐ ܕܚܐܪܘܬܐ؟ ܝܠܗ ܚܕܐ ܣܝܥܬܐ ܕܡܫܘܬܐܣܐ ܠܗ مصطفى البارزاني ܫܢܬܐ ܕ1945. ܡܢ ܕܐܢܝ ܡܫܘܬܐܣܐ ܗܘܐ ܠܗ ܐܡܝܪܢ ܡܢ ܕܐܢܐ جنود، ܡܢ ضباط، ܡܢ مثقفين، ܐܢܝ ܕܗܘܐ ܫܒܝܩ ܠܗ ܓܝܣܐ ܥܝܪܩܝܐ ܘܦܝܫܐ ܗܘܐ تابع ܠܩܘܡܐ ܕܒܪܙܢ ܘܛܠܒܐ ܗܘܐ بحقوق الشعب الكردي. ܗܪ ܗܕܟ، ܗܪ ܗܕܟ ܐܡܪܐ ܝܠܗ ܩܝܡܐ ܝܠܗ ܐܘܐ مصطفى البارزاني ܡܫܘܕܪܐ ܝܠܗ ܚܕܐ مذكرة ܐܣܝܪܬܐ ܒܙܕܩܐ ܕܥܡܐ ܩܘܪܕܝܐ ܩܐ ܫܘܠܛܢܐ ܥܝܪܩܝܐ ܘܩܐ سفارة البريطانية ܘܗܪ ܗܕܟ ܩܐ، ܝܥܢܝ، سفارات ܐܚܪ̈ܢܐ ܘدول ܐܚܪ̈ܢܐ ܓܘ ܒܓܕܕ. ܐܠܐ ܫܘܠܛܢܐ ܥܝܪܩܝܐ ܐܡܪܐ ܠܐ ܝܗܘܐ ܥܒܕܐ اهتمام ܒܕܐܢܐ طلبات، ܒܕܐܢܐ مطالب ܒܪܙܢܝ. ܘܩܝܡ ܠܗ ܐܟܐ، ܩܝܡ ܠܗ ܒܩܛܠܬܐ ܕܘܠܝ ܒܟ، ܩܝܡ ܠܗ ܫܘܠܛܢܐ ܥܝܪܩܝܐ ܩܛܠܬܐ ܕܘܠܝ ܒܟ، ܐܡܪܐ ܝܠܗ ܫܢܬܐ ܩܝܛܐ ܕܫܢܬܐ 1945 ܐܟܐ ܓܘ ܩܢܛܪܘܢ ܕمركز صور. ܟܕ ܐܘܐ ܘܠܝ ܒܟ ܐܬܝܐ ܝܠܗ ܩܢܛܪܘܢ ܩܕ ܫܪܐ ܗܘܐ ܩܛܪܐ ܕܐܢܫ̈ܐ، ܒܣ حكومة العراقية ܩܛܠܐ ܝܠܗ. ܦܐܡܪܐ ܝܠܗ ܐܟܐ ܪܒܐ ܝܠܗ ܣܩܝܕܐ ܐܢܫ̈ܐ ܕܒܪܙܢ ܘܪܒܐ ܝܠܗ ܣܩܝܕܐ ܩܘܪܕܝܐ ܡܢ ܕܐܘܐ تصرف ܕܥܒܝܕ ܗܘܐ ܠܗ حكومة العراقية ܕܩܝܡ ܗܘܐ ܠܗ ܩܛܝܠ ܗܘܐ ܠܗ ܐܘܐ. ܣܒܒ ܐܘܐ ܘܠܝ ܒܟ ܐܡܪܐ ܝܠܗ ܐܝܬ ܗܘܐ ܠܗ ܚܕ ܫܘܦܐ ܪܒܐ ܨܦܝܝ ܒܝܠ ܐܢܫ̈ܐ، ܐܡܪܐ ܝܠܗ ܐܦܢ ܒܪܙܢܝ ܡܓܪܘܒܐ ܝܗܘܐ، ܝܥܢܝ، ܐܢܐ أوضاع ܡܫܠܐ ܗܘܐ ܠܗ ܒܝܠܗ ܒܝܠ حكومة العراقية، ܐܠܐ ܐܡܪܐ ܝܠܗ حكومة العراقية ܩܝܡܬܐ ܝܠܗ ܡܚܝܬܐ ܠܗ منطقة البارزاني، ܩܨܝܦܐ ܠܗ بصواريخ، ܩܨܝܦܐ ܠܗ ܒܒܘܡܒܐ. ܦܐ ܐܟܐ ܒܪܐ ܝܠܗ ܚܕ ܩܪܒܐ ܐܚܪܢܐ، ܝܗܘܐ ܩܪܒܐ ܕميدان موريك، ܐܦ ܗܘ ܝܗܘܐ ܩܪܒܐ ܕܒܪܐ ܗܘܐ ܠܗ ܫܢܬܐ ܕ1945 ܒܝܠ ܚܝܠܘ̈ܬܐ ܒܪܙܢܝܐ ܘܓܝܣܐ ܥܝܪܩܝܐ، ܘܡܨܝܐ ܝܠܗ مصطفى البارزاني ܕܡܚܐ ܗܘܐ ܚܕܟܡܐ ܡܚܝܬ̈ܐ ܚܝܠܢ̈ܐ بحكومة العراقية. ܘܐܟܐ ܡܘܕܝ ܝܠܗ ܥܒܝܕܐ ܫܘܠܛܢܐ ܥܝܪܩܝܐ؟ ܡܨܝܐ ܝܠܗ ܩܢܐ ܗܘܐ ܚܕܟܡܐ ܪ̈ܫܢܐ ܕܫܪ̈ܘܬܐ ܩܘܪ̈ܕܝܐ، ܘܩܝܡܐ ܝܠܗ ܡܦܠܘܚܐ ܠܗ ܩܕ ܟܠܐ ܗܘܐ ܕܪܩܘܒܠ ܡܨܛܦܐ ܐܠܒܪܙܢܝ ܘܕܪܩܘܒܠ ܩܘܡܐ ܕܝܗ. ܚܪܬܐ ܚܙܚ ܡܘܕܝ ܗܘܐ أسباب ܕܝܠܗ ܫܒܝܩܐ ܩܕ ܡܨܛܦܐ ܐܠܒܪܙܢܝ ܘܚܒܪ̈ܘܬܐ ܕܝܗ ܕܥܒܕܝ ܗܘܘ لجوء ܕܐܙܠܝ ܗܘܘ ܡܕܢܚܐ ܕܟܘܪܕܣܬܢ، ܝܢ ܕܐܙܠܝ ܗܘܘ كردستان عراق. ܐܡܪܐ ܝܠܗ ܐܝܓܗ ܕܝܠܗ ܝܕܝܥܐ ܒܪܙܢܝ ܠܐ ܡܨܐ، ܝܥܢܝ ܠܐ ܡܨܐ ܗܪ ܕܗܘܐ ܥܒܕܐ مواجهة، ܠܐ ܡܨܐ ܗܪ ܕܗܘܐ ܥܒܕܐ دفاع ܥܡ ܕܐܘܐ ܓܝܣܐ ܓܘܪܐ ܕܐܝܬ ܗܘܐ ܠܗ مروحيات، ܐܝܬ ܗܘܐ ܠܗ هليكوبترات، ܐܝܬ ܗܘܐ ܠܗ طيارة. ܘܗܪ ܗܕܟ ܐܡܪܐ ܝܠܗ ܒܬܪ ܕܘܪܫܐ، ܝܥܢܝ ܒܬܪ ܕܘܪܫܐ ܘܫܚܠܦܬܐ ܕܪܥܝܢܐ، ܝܥܢܝ ܒܬܪ ܕܗܘܐ ܥܒܕܐ ܚܕ حوار، ܒܬܪ ܕܗܘܐ ܐܡܪܚ تبادل الآراء، ܡܢ ܕܐܝܐ ܣܝܥܬܐ ܕܚܐܪܘܬܐ ܕܝܡܐ 1945، ܘܡܢ ܐܚܘܢܐ ܕܝܗ شيخ أحمد برزاني، ܫܩܠܐ ܝܠܗ قرار ܩܕ ܥܒܕ ܗܘܐ لجوء ܠܡܕܢܚܐ ܕܟܘܪܕܣܬܢ. ܗܝ ܥܕܢܐ ܐܡܪܐ ܐܢܝ ܒܠܝܓܐ ܗܘܘ ܒܘ ܡܬܚܐ ܩܕ ܡܘܕ ܒܠܝܓܐ ܗܘܘ ܒܚܘܪܩܢܐ، ܒܠܝܓܐ ܒمراسيم، ܒܥܝ ܗܘܘ ܡܫܬܐܣܝ ܗܘܘ ܩܘܛܢܝܘܬܐ ܕܟܘܪܕܣܬܢ، ܝܢ ܩܘܛܢܝܘܬܐ ܕܡܗܒܐܕ. ܘܗܕܟܐ ܬܝܡܢܐ ܕܟܘܪܕܣܬܢ ܝܗܘܐ ܗܘܐ ܓܘ ܐܓܘܢܐ سياسي، ܝܗܘܐ ܗܘܐ ܓܘ كفاح سياسي وعسكري ܒܟܠܗ ܡܬܚܐ ܕܩܪܒܐ ܬܒܝܠܝܐ ܬܪܝܢܐ. ܝܥܢܝ ܡܢ ܫܢܬܐ ܕ1939 ܗܠ 1945 ܗܡܫܐ ܐܝܬ ܗܘܐ صراعات ܓܘ عراق. ܘܡܢ ܠܗ ܐܗܐ ܕܘܪܪܐ ܗܠ ܦܪܩܬܐ ܕܩܪܒܐ ܬܒܝܠܝܐ ܬܪܝܢܐ، ܘܛܘܦܣܐ ܒܘܫ ܛܒܐ ܠܐܗܐ. ܐܝܬ ܗܘܐ ܢܦܣܬܐ، ܝܗܘܐ ܗܘܐ ܢܦܣܬܐ ܕܓܒܪ ܒܐܟܝ. ܢܦܣܬܐ ܕܓܒܪ ܒܐܟܝ ܡܘܕܝ ܝܠܗ؟ ܝܠܗ ܢܦܣܬܐ ܕܩܝܡ ܠܗ ܒܝܗ. ܐܢܝ ܝܠܗ ܩܝܡܐ ܒܗ ܐܢܐ عمال ܦܠܚ̈ܐ ܕشركة ܕܢܦܛܐ ܕܝܠܗ ܩܝܡܐ ܒܝܗ ܫܢܬܐ ܕ1946. ܐܟܐ ܝܠܗ ܩܝܡܐ ܒܝܗ، ܩܝܡܐ ܝܠܗ ܒܝܗ ܓܘ ܟܪܟܘܟ ܕܪܩܘܒܠ ܕܐܢܝ، ܕܪܩܘܒܠ ܫܘܠܛܢܐ ܥܝܪܩܝܐ ܘܐܢܐ مستعمر ܝܢ ܐܡܪܚ ܡܫܥܡܪܢܐ ܒܪܝܛܢܝܐ. ܩܡܘ؟ ܛܠܒܐ ܗܘܐ ܒܙܕܩܝ ܢܡܘܣܝܐ، ܛܠܒܐ ܗܘܐ بحقوق ܕܝܗ الدستورية من حكومة العراقية. ܕܐܟܝ ܚܙܚ ܐܝܬܠܢ ܚܕ ܡܠܘܐܐ ܐܢܢܩܝܐ ܝܗܘܐ ܩܘܛܢܝܘܬܐ ܕܟܘܪܕܣܬܢ، ܕܐܟܝ ܝܠܗ ܦܝܫܐ ܡܫܬܐܣܬܐ ܐܝܐ ܩܘܛܢܝܘܬܐ، ܕܐܟܝ ܝܠܗ ܢܦܠܐ، ܐܢܝ ܡܫܬܐܣܢ̈ܐ ܕܝܗ، ܡܘܕܝ ܥܠܬܐ ܕܚܝܠܐ ܕܝܗ، ܡܘܕܝ ܗܘܐ منجزات ܕܝܗ، ܡܘܕܝ ܥܠܬܐ ܕܢܦܠܬܐ ܕܝܗ. ܓܘ 25 ܒܐܒ 1941، ܗܢܘ ܕܝܢ ܡܬܚܐ ܕܩܪܒܐ ܬܒܝܠܝܐ ܬܪܝܢܐ، ܐܢܝ ܡܫܘܠܛܢܐ ܝܠܗ ܒܪ ܩܝܡܐ، ܝܥܢܝ ܡܫܘܠܛܢܐ ܝܠܗ ܐܢܐ دول ܐܡܪܚ الحلفاء، ܝܥܢܝ التحالف، ܥܠ ܪܒܐ ܡܢܬܐ ܡܢ ܐܘܚܕܢܘܬܐ ܐܝܪܢܝܬܐ، ܝܥܢܝ أكثر مناطق دولة الإيرانية ܦܝܫܐ ܝܠܗ تحت حكم الإيرانية. ܒܪܝܛܢܝܐ ܐܘܚܕܢ̈ܐ ܡܚܝܕ̈ܐ ܡܢ ܬܝܡܢܐ ܘܚܘܝܕܐ ܣܘܒܝܬܝܐ ܐܬܐ ܠܗ ܡܢ ܓܪܒܝܐ. ܝܥܢܝ ܕܝܠܗ ܬܝܒܝ ܠܗ ܠܐܝܪܢ، ܒܪܝܛܢܝܐ ܘܐܡܪܝܟܐ ܐܬܝܐ ܝܠܗ ܡܢ ܬܝܡܢܐ ܠܥܒܪܐ، ܡܢ جنوب، والاتحاد السوفيتي ܐܬܝܐ ܝܠܗ ܡܢ ܓܪܒܝܐ. ܦܠܛܐ ܕܐܗܐ، ܝܥܢܝ ܐܝܟ ܕܝܠܗ ܥܒܝܪܐ ܐܢܐ ܬܡܐ ܫܩܝܠ ܠܗ ܐܘܐ رضا شاه پهلوي ܡܢ ܚܘܟܡܐ ܐܝܡܐ؟ ܓܘ 16 ܒܐܝܠܘܠ ܡܢ ܫܢܬܐ ܕ1941. ܘܐܢܝ ܝܠܗ ܡܘܬܝ ܫܘܦܐ، ܡܘܬܝ ܝܠܗ ܫܘܦܐ ܒܪܘܢܐ ܕܝܗ ܓܘܪܐ ܕܝܗܘܐ ܫܡܗ محمد رضا شاه، ܡܬܘܝ ܠܗ ܠܫܘܦ رضا شاه الپهلوي. ܐܝ ܥܒܪܬܐ ܕܐܢܐ ܒܪ ܩܝܡܐ، ܦܘܪܩܐ ܝܠܗ ܠܐܘܐ ܫܘܠܛܢܐ ܕرضا شاه، ܐܡܪܐ ܝܠܗ ܡܙܝܘܕܐ ܝܠܗ ܚܕ فرصة ܩܕ ܗܘܐ ܗܘܐ، ܝܥܢܝ ܕܗܘܐ ܗܘܐ ܚܕ توسع ܓܘ ܦܘܠܚܢܐ سياسية ܓܘ ܟܘܪܕܣܬܢ ܐܝܪܢܝܬܐ. فܐܝܐ فرصة ܡܥܒܘܕܐ ܝܠܗ ܩܡ ܫܪܝܬܐ، ܟܘܪܕܝܐ ܡܫܘܪܝܐ ܝܠܗ ܥܒܕܐ ܠܗ منظمات قومية ܓܘ ܡܗܒܐܕ ܘܡܛܘܪܣܐ ܝܠܗ ܕܐ ܟܢܘܫܬܐ ܡܨܘܬ ܗܘܐ ܠܗ ܒܣܐ ܕܝܗ، ܝܗܘܐ ܗܘܐ ܒܥܕܢܐ ܕܝܗ ܟܢܘܫܬܐ ܕܡܚܝܬܐ ܕܟܘܪܕܝܐ ܕܐܡܪܚ ܫܝܟܦ. ܐܝܐ ܠܐ ܝܠܗ ܪܝܫ ܟܦ، ܝܠܗ ܫܝܟܦ. ܓܠܛܐ ܠܐܟܐ. ܐܝܡܢ ܡܫܘܬܐܣ ܠܗ؟ ܓܘ 16 ܒܐܒ 1942، ܘܡܫܘܚܠܦ ܠܗ ܫܡܐ ܕܝܗ. ܐܡܪܚ ܡܫܘܚܠܦ ܠܗ ܫܡܐ ܕܝܗ ܫܝܟܦ ܠܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܐܝܪܢܝܐ ܐܝܡܐ؟ ܓܘ 16 ܐܒ 1945. ܘܐܢܝ ܝܠܗ ܦܝܫܐ رئيس الحزب، ܦܝܫܐ ܝܠܗ قاضي محمد رئيس حزب ܕܐܘܐ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܐܝܪܢܝܐ. ܓܘ 2 ܡܢ ܪܝܒܢܕܢ، ܝܥܢܝ ܡܨܚ ܐܡܪܚ ܓܘ 22 ܟܢܘܢ ܬܪܝܢܐ، ܝܥܢܝ ܬܡܘܕܝ ܐܡܪܐ ܪܝܒܢܕܢ ܝܠܗ ܝܪܚܐ ܩܘܪܕܝܐ، ܓܘ 22 ܡܢ ܟܢܘܢ ܬܪܝܢܐ 1946، ܓܘ ܚܕܟܡܐ مراسيم، ܝܥܢܝ ܪܒܐ ܓܘܪܐ، ܪܒܐ مرتب، ܓܘ ميدان ܟܘܪܟܪܐ، ܐܝ ܟܘܪܟܪܐ، ܝܥܢܝ ܐܡܪܚ أربع أضوية، ܝܢ أربع شمع، ܝܢ ܐܪܒܥܐ، ܐܡܪܚ ܫܪܓܐ، ܓܘ ܡܗܒܐܕ، ܡܘܝܕܥ ܠܗ ܪܫܢܐ قاضي. ܐܘܟܐ ܪܫܢܐ قاضي ܕܝܗܘܐ ܪܫܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܐܝܪܢܝܐ، ܡܝܕܘܥܐ ܝܠܗ ܩܐ ܫܬܐܣܬܐ ܕܩܘܛܢܝܘܬܐ ܕܟܘܪܕܣܬܢ، ܘܬܘܡܡ ܠܗ ܫܘܠܐ، ܩܪܝܐ ܝܠܗ، ܝܥܢܝ ܡܡܬܐ ܡܘܡܝܐ ܝܠܗ، ܩܪܝܐ ܝܠܗ قرآن، حتى ܐܬܐ ܡܦܐ ܕܟܘܪܕܣܬܢ ܝܗܘܐ ܗܘܐ ܗܙܪ. ܡܘܪܡ ܠܗ ܐܝܐ علم ܟܘܪܕܣܬܢ ܓܘ ܟܠܗ ܫܬܐܣ̈ܐ ܫܘܠܛܢܝ̈ܐ ܓܘ ܡܕܝܢܬܐ ܕܗܘܐ ܢܦܝܠܐ ܬܚܘܬ ܫܘܠܛܢܬܐ ܕܩܘܛܢܝܘܬܐ. ܓܘ 11 ܫܒܛ 1946، ܡܘܝܕܘܝܐ ܝܠܗ ܫܡܐ ܐܢܝ ܕܘܙܝܪ̈ܐ ܕܫܘܠܛܢܐ ܕܟܘܪܕܣܬܢ. ܝܥܢܝ ܓܘ 11 ܫܒܛ، ܝܥܢܝ ܐܝܐ ܡܫܘܬܐܣܐ ܠܗ ܓܘ 22 ܒܟܢܘܢ ܬܪܝܢܐ. ܒܣ 11 ܒܫܒܛ ܡܨܚ ܐܡܪܚ ܝܠܗ ܡܫܘܟܠܐ حكومة. ܘܓܘ جريدة ܕܟܘܪܕܣܬܢ، ܣܦܪ ܙܒܢܐ ܕܟܘܪܕܣܬܢ ܝܗܘܐ ܐܡܪܚ، ܝܗܘܐ ناطقة، ܝܥܢܝ ܝܗܘܐ متحدث رسمي ܒܫܡܐ ܕܐܘܐ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܥܒܕܐ ܝܠܗ ܐܘܐ قاضي محمد إعلان حكومة ܕܝܗ، ܩܕ ܐܢܝ ܝܠܗ ܐܢܝ وزراء ܕܦܝܫܝ ܓܘ ܕܐܝܐ حكومة. ܬܐ ܚܙܚ ܡܘܕܝ ܗܘܐ، ܐܡܪܐ ܝܠܗ ܐܝܐ ܩܘܛܢܝܘܬܐ ܕܡܗܒܐܕ ܪܒܐ ܝܗܘܐ ܒܨܘܪܐ ܡܬܚܐ ܕܝܗ، ܝܥܢܝ ܠܐ ܗܘܐ ܡܛܝܬܐ ܚܕܐ ܫܢܬܐ. 11 ܝܪ̈ܚܐ ܝܗܘܐ ܡܘܫܠܬܐ ܒܣ ܥܒܝܕܬܐ ܝܠܗ ܪܒܐ منجزات. ܡܢܗܐ ܩܕ ܠܫܢܐ ܩܘܪܕܝܐ ܦܝܫܐ ܝܠܗ ܠܫܢܐ ܪܘܫܡܝܐ ܒܟܠܝܗܝ ܫܬܐܣ̈ܐ ܕܩܘܛܢܝܘܬܐ. ܝܥܢܝ ܟܠ مؤسسات دولة ܦܝܫܐ ܝܠܗ ܠܫܢܐ ܩܘܪܕܝܐ ܠܫܢܐ ܪܘܫܡܝܐ. ܗܪ ܗܕܟ ܡܫܬܐܣܐ ܝܠܗ ܡܦܠܘܛܐ ܝܠܗ ܚܕ ܡܢܝܢܐ ܓܘܪܐ ܡܢ ܣܦܪ ܙܒܢܐ ܡܓܠ̈ܐ ܩܘܪ̈ܕܝܐ. ܐܢ ܐܬܚ ܚܙܚ ܡܢ ܕܐܢܝ ܡܓܠ̈ܐ ܕܝܠܗ ܦܠܝܛܐ ܓܘ ܩܘܛܢܝܘܬܐ ܕܟܘܪܕܣܬܢ، ܐܝܬ ܗܘܐ ܠܢ ܡܓܠܬܐ ܕܟܘܪܕܣܬܢ، ܝܗܘܐ ܐܡܝܪܢ ناطق ܒܫܡܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܐܝܬ ܗܘܐ ܠܢ ܡܓܠܬܐ ܕܚܠܠܐ، ܝܢ ܐܡܪܚ ܒܥܪܒܝ زنبقة، ܦܠܝܛܬܐ ܝܠܗ ܓܘ ܡܕܝܢܬܐ، ܐܝܐ ܠܐ ܝܠܗ ܡܕܝܢܬܐ ܕܒܘܬܢ، ܐܟܐ ܝܠܗ ܡܕܝܢܬܐ ܕܒܘܟܢ، ܣܒܒ ܡܕܝܢܬܐ ܕܒܘܬܢ ܝܠܗ ܓܘ ܬܘܪܟܝܐ، ܐܝܐ ܝܗܘܐ ܡܕܝܢܬܐ ܕܒܘܟܢ ܓܘ ܐܝܪܢ. ܢܘܦܩ ܠܗ ܚܘܝܕܐ ܕܥܠܝܡ̈ܐ ܕܝܡܘܩܪܛܝܐ. ܐܦ ܚܘܝܕܐ ܕܥܠܝܡ̈ܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܦܘܠܛܐ ܝܠܗ ܚܕܐ ܡܓܠܬܐ ܡܘܕܝ ܫܡܗ، ܝܗܘܐ ܗܘܪܝ ܢܫܬܝܡܢܝ ܝܢ صرخة الوطن. ܫܒܘܩ ܡܢ ܚܕܐ ܡܓܠܬܐ ܦܘܠܛܐ ܗܘܐ ܠܗ ܝܗܘܐ مختصة ܒܫܒܪ̈ܐ ܩܘܪ̈ܕܝܐ ܕܝܗܘܐ ܫܡܗ ܓܪܘܓܠܝ ܡܢܕܠܝ ܟܘܪܕ ܝܢ ܪܥܝܘܬܐ ܕܫܒܪ̈ܐ ܩܘܪ̈ܕܝܐ. ܦܝܫܐ ܗܘܐ ܡܚܘܫܒܢܬܐ ܐܝܐ ܪܥܝܘܬܐ ܕܫܒܪ̈ܐ ܩܘܪ̈ܕܝܐ ܝܠܗ ܡܓܠܬܐ ܩܘܪܕܝܬܐ ܩܕܡܝܬܐ ܕܗܘܐ ܕܝܠܢܝܬܐ ܒܫܒܪ̈ܐ ܩܘܪ̈ܕܝܐ. ܗܪ ܗܕܟ ܩܝܡܐ ܝܠܗ ܬܡܘ ܥܒܕܐ ܝܠܗ ܪܒܐ مسارح الكردية ܦܬܚܐ ܝܠܗ، ܐܡܪܐ ܝܠܗ ܡܢ ܕܐܢܐ مسارح ܕܝܠܗ ܦܬܝܚܐ ܠܗ، ܗܘ ܩܘܪܕܝܐ ܪܒܐ ܝܠܗ ܥܒܝܕܐ استفادة ܡܢܗ. ܣܒܒ ܐܡܪܐ ܝܠܗ 90 ܓܘ ܐܡܐ ܡܢ ܐܢܫ̈ܐ ܕܦܢܝܬܐ ܕܡܗܒܐܕ ܝܗܘܐ ܚܕܟܡܐ ܐܢܫ̈ܐ أميين، ܚܕܟܡܐ ܐܢܫ̈ܐ ܡܣܟܢ̈ܐ، ܚܕܟܡܐ ܐܢܫ̈ܐ ܦܫܝܛܐ، ܠܐ ܡܨܝ ܗܘܘ ܩܪܝ ܗܘܘ ܡܓܠ̈ܐ ܘܠܐ ܡܨܝ ܗܘܘ ܩܪܝ ܗܘܘ ܣܦܪ ܙܒܢܐ ܘܠܐ ܡܨܝ ܗܘܘ ܩܪܝ ܗܘܘ ܟܬܒ̈ܐ. ܦܐ ܡܥܒܪܝ ܗܘܘ ܠܐܢܐ ܒܐܘܪܚܐ ܕمسرح، ܝܥܢܝ ܐܝܓܗ ܕܚܙܝ ܗܘܘ ܠܗ فيلم، ܐܝܓܗ ܕܗܘܐ مسرحية، ܡܨܝ ܗܘܘ ܐܢܐ أفكار ܡܡܛܝ ܗܘܘ ܠܗ ܩܐ ܕܐܢܐ ܐܢܫ̈ܐ ܒܐܘܪܚܐ ܕܒܝܡܐ. ܗܪ ܗܕܟ ܡܫܘܬܦܬܐ ܕܐܬܐ ܩܘܪܕܝܬܐ، ܝܥܢܝ ܐܬܐ ܩܘܪܕܝܬܐ، ܝܥܢܝ الامرأة الكردية ܝܠܗ ܡܫܘܬܦܬܐ ܓܘ حركة ثقافية وسياسية ܘܓܘ ܦܘܠܚܢܐ ܣܝܣܝܐ. ܟܕ ܪܫܢܐ قاضي محمد ܐܡܪܐ ܝܗܘܐ ܩܕܡܝܐ ܕܝܠܗ ܡܫܓܥܐ ܠܗ ܒܟܬܐ، ܩܬ ܠܐ ܦܐܘ بالضبط ܟܕ ܒܟܬܐ ܕܝܗ ܡܝܢܐ ܚܢ ܩܝܡܬܐ ܝܠܗ ܡܘܣܣܬܐ ܝܠܗ اتحاد النساء الديمقراطي الكردستاني ܓܘ ܐܝܪܢ، ܐܝܡܐ ܓܘ ܚܕܐ ܡܢ اجتماعات ܕܝܗ ܓܘ ܚܕܐ ܟܦܫܬܐ ܕܢܫ̈ܐ ܓܘ 14 ܐܕܪ 1946. ܗܪ ܗܕܟ ܡܫܘܬܐܣܐ ܝܠܗ ܓܝܣܐ ܕܟܘܪܕܣܬܢ، ܥܒܝܪܐ ܝܠܗ ܐܠܦ̈ܐ ܓܘ ܨܕܪܐ ܕܝܗ، ܘܚܕ ܡܢܝܢܐ ܡܢ ܐܚܝܕ̈ܐ ܐܬܝܐ ܝܠܗ ܡܢ ܬܝܡܢܐ ܕܟܘܪܕܣܬܢ. ܘܐܢܝ ܝܗܘܐ ܚܕ ܡܢ ܕܐܢܝ ܐܚܝܕ̈ܐ ܡܫܡܗ̈ܐ ܓܘ ܕܐܘܐ، ܝܗܘܐ ܡܠܐ ܡܨܛܦܐ ܐܠܒܪܙܢܝ ܘܚܒܪ̈ܘܬܐ ܕܝܗ. ܗܪ ܗܕܟ ܐܝܐ ܩܘܛܢܝܘܬܐ ܕܟܘܪܕܣܬܢ ܝܢ ܡܗܒܐܕ ܢܛܝܪܬܐ ܝܠܗ ܥܠ ܫܝܢܘܬܐ، ܚܘܠܡܢܐ ܘܚܝܘܬܐ ܕܐܢܫ̈ܐ، ܟܠܗ ܡܬܚܐ ܕܩܘܛܢܝܘܬܐ. ܝܥܢܝ ܐܡܪܐ ܝܠܗ خلال 11 ܝܪ̈ܚܐ ܠܐ ܝܠܗ ܦܝܫܐ ܩܛܝܠܐ، ܒܣ ܐܝܬ ܗܘܐ ܚܕܐ حالة ܕܐܝܬ ܗܘܐ، ܡܨܚ ܐܡܪܚ ܡܚ عداوة، ܘܠܝܬ ܗܘܐ ܐܝܐ ظاهرة التسليح، ܐܠܐ ܡܚ ܐܢܫ̈ܐ ܚܝܐ ܗܘܐ ܒܫܠܡܐ. ܫܘܓܠܐ ܕܩܘܛܢܝܘܬܐ ܪܒܐ ܝܗܘܐ، ܐܠܐ ܐܢܢܩܝܐ ܝܗܘܐ ܡܘܕܝ ܒܥܝ ܗܘܘ ܕܗܘܐ ܗܘܐ ܚܐܪܘܬܐ ܘܫܠܝܛܘܬܐ ܒܝܬܐ ܩܘܪܕܝܐ ܓܘ ܡܢܬܐ ܐܟܐ ܓܘ ܡܕܢܚܐ ܕܟܘܪܕܣܬܢ. ܝܥܢܝ ܩܘܪܕܝܐ ܒܥܝ ܕܗܘܝ ܗܘܘ مستقلين ܓܘ ܡܕܢܚܐ ܕܟܘܪܕܣܬܢ. ܕܐܬ ܚܙܚ ܡܘܕܝ ܝܗܘܐ ܓܪܐ ܕܡܨܛܦܐ ܐܠܒܪܙܢܝ ܘܚܒܪ̈ܘܬܗ ܓܘ ܩܘܛܢܝܘܬܐ ܕܟܘܪܕܣܬܢ. ܐܡܪܐ ܝܠܗ ܡܛܐ ܠܗ ܡܢܝܢܐ ܕܚܝܠܘ̈ܬܐ ܕܡܨܛܦܐ ܐܠܒܪܙܢܝ، ܐܢܝ ܕܝܗܘܐ ܡܢ ܨܕܪܐ ܕܓܝܣܐ ܐܝܟ 2000 ܕܒܚ ܢܦܫ̈ܐ. ܡܨܛܦܐ ܐܠܒܪܙܢܝ ܐܡܪܐ ܝܗܘܐ ܚܕ ܡܢ ܕܐܢܝ ܐܪܒܥܐ ضباط ܓܘܪ̈ܐ ܫܩܝܠ ܗܘܐ ܠܗ ܕܪܓܐ ܕܓܢܪܠ ܓܘ ܕܐܝܐ ܩܘܛܢܝܘܬܐ ܕܟܘܪܕܣܬܢ. ܐܡܪܐ ܝܠܗ ܒܥܘܬܐ ܡܢ، ܝܥܢܝ بطلب ܡܢ قاضي محمد ܩܝܡܐ ܝܠܗ ܡܨܛܦܐ ܐܠܒܪܙܢܝ ܡܦܘܠܝܐ ܠܗ ܠܕܒܝܚ ܢܦܫ̈ܐ ܕܚܝܠܘ̈ܬܐ ܕܝܗ ܟܡܐ ܠܐܪܒܥܐ ܚܝܠ̈ܐ، ܝܥܢܝ ܐܪܒܥܐ، ܐܡܪܚ، ܝܥܢܝ ܡܦܘܠܝܐ ܠܗ ܠܐܪܒܥܐ أقسام. ܟܠ قسم ܡܘܬܒ ܠܗ ܚܕ ܦܩܘܕܐ، ܚܕ قائد ܩܘܪܕܝܐ. ܘܗܘ ܒܓܢܗ ܝܗܘܐ رئيس القوات البرزانية. ܘܐܦ ܐܢܐ ܐܚܝܕ̈ܐ ܕܝܢ ܦܘܠܝܐ ܠܗ ܡܨܛܦܐ ܐܠܒܪܙܢܝ، ܐܡܪܐ ܝܠܗ ܝܠܗ ܥܒܝܕܐ استفادة ܡܢܗ، ܡܘܬܒ ܠܗ ܠܚܝܠܘ̈ܬܐ ܒܪܙܢܝ̈ܐ. ܚܝܠܘ̈ܬܐ ܒܪܙܢܝ̈ܐ ܐܟܐ ܡܘܬܒ ܠܗ ܩܕ ܠܒܫܝ ܗܘܘ ܕܪܩܘܒܠ ܐܝܪܢܝ̈ܐ، ܐܡܪܚ ܓܘ مقدمة ܥܠ ܐܘܪܚܐ ܕܣܩܙ ܒܘܟܢ، ܝܥܢܝ ܬܘܐ ܗܘܐ مواجهة مباشرة ܡܢ ܚܝܠܘ̈ܬܐ ܐܝܪܢܝ̈ܐ. ܘܐܝܪܢܝ̈ܐ ܐܡܪܐ ܝܠܗ ܡܟܘܦܫܐ ܝܠܗ ܚܕ ܚܝܠܐ ܪܒܐ ܓܘܪܐ ܠܐܟܐ، ܘܦܠܚܐ ܗܘܐ ܩܕ ܡܚܐ ܗܘܐ ܩܐ ܚܝܠܘ̈ܬܐ ܕܒܪܙܢܝ̈ܐ. ܐܠܐ ܚܝܠܘ̈ܬܐ ܒܪܙܢܝ̈ܐ ܡܨܝܐ ܝܠܗ ܩܕ ܫܡܛܝ ܩܐ ܕܐܢܐ ܐܝܪܢܝ̈ܐ ܓܘ ܚܕ ܩܪܒܐ ܝܠܗ ܩܪܒܐ ܕܩܪܒܐ. ܐܘܐ ܩܪܒܐ ܕܩܪܒܐ ܝܠܗ ܩܪܒܐ ܕܒܪܐ ܠܗ ܒܝܠ ܒܪܙܢܝ، ܦܩܘܕܘܬܐ ܕܡܨܛܦܐ ܐܠܒܪܙܢܝ ܘܚܝܠܘ̈ܬܐ ܐܝܪ̈ܢܝܐ. ܡܨܝܐ ܝܠܗ ܡܨܛܦܐ ܐܠܒܪܙܢܝ ܕܡܚܐ ܗܘܐ ܡܚܝܬܐ ܚܝܠܢ̈ܐ ܘܚܝܠܘ̈ܬܐ ܐܝܪ̈ܢܝܐ، ܡܘܟܠܝܐ ܝܠܗ ܡܢ ܨܦܚܬܐ ܥܠ ܩܘܛܢܝܘܬܐ ܕܟܘܪܕܣܬܢ. ܚܪܬܐ ܐܡܪܐ ܝܠܗ ܒܬܪ ܢܦܠܬܐ ܕܐܝ ܩܘܛܢܝܘܬܐ ܕܟܘܪܕܣܬܢ، ܒܬܪ ܢܦܠܬܐ ܡܣܦܝܬܐ ܕܩܨܐ ܓܢܗܐ، ܐܡܪܐ ܝܠܗ ܐܠܐ ܡܨܛܦܐ ܐܠܒܪܙܢܝ، ܐܡܪܐ ܝܠܗ ܦܣܝܩܐ ܝܠܗ، ܫܩܝܠܐ ܝܠܗ قرار ܩܕ ܠܐ ܡܣܦܝ ܠܗ ܓܢܗܐ ܐܠܐ ܕܥܒܕܝ ܗܡܫܐ ܥܘܙܝܐ. ܫܒܘܩ ܡܢ ܥܘܕܪܢܐ ܕܒܪܝܛܢܝܐ، ܐܡܪܐ ܝܠܗ ܟܠ ܡܢ ܒܪܝܛܢܝܐ ܘܐܡܪܝܟܐ ܡܗܘܪܐ ܝܠܗ ܠܫܘܠܛܢܐ ܐܝܪܢܝܐ، خاصة ܓܘ ܕܐܝܐ منطقة ܕܫܢܘ، ܦܠܛܐ ܬܠܘܨܝܐ ܕܚܝܠܘ̈ܬܐ ܐܝܪ̈ܢܝܐ. ܝܥܢܝ ܚܝܠܘ̈ܬܐ ܐܝܪ̈ܢܝܐ ܘܫܒܘܩ ܡܢ ܒܪܝܛܢܝܐ ܓܪܝܫܐ ܝܠܗ ܒܪܙܢܝ ܘܚܒܪ̈ܘܬܗ، ܐܝܟܐ ܝܠܗ ܓܪܝܫܐ؟ ܐܬܝܐ ܝܠܗ ܠܐܟܐ ܠܟܘܪܕܣܬܢ، ܥܝܪܩ، ܬܝܡܢܐ ܕܟܘܪܕܣܬܢ. ܡܗܕܟ ܠܐ ܝܠܗ ܡܘܢܬܝܐ ܫܘܠܛܢܐ ܐܝܪܢܝܐ ܩܕ ܡܫܪܪܬܐ ܕܟܠܝܗܝ ܢܝܫ̈ܐ ܓܝܣܝ̈ܐ. ܝܥܢܝ ܢܝܫܐ ܕܝܗ ܓܝܣܝܐ ܠܐ ܝܠܗ ܡܨܝ ܩܡܘ؟ ܣܒܒ ܠܐ ܝܠܗ ܡܨܝ ܩܕ ܦܪܩܝ، ܠܐ ܝܠܗ ܡܨܝ ܡܚܩܩܝ ܠܗ ܐܢܐ ܫܘܠܛܢܐ ܥܝܪܩܝܐ، ܣܒܒ ܠܐ ܝܠܗ ܡܨܝ ܦܪܩܝ ܡܢ ܡܨܛܦܐ ܐܠܒܪܙܢܝ ܚܒܪ̈ܘܬܗ ܕܝܗ. ܗܪ ܗܕܟ ܦܣܝܩܐ ܝܠܗ، ܝܥܢܝ ܫܩܝܠܐ ܝܠܗ قرار ܡܢܝܢܐ ܡܢ ܒܪܙܢܝ، ܦܩܘܕܘܬܐ ܕܫܝܚ ܐܚܡܕ ܒܪܙܢܝ، ܡܢܝܢܐ ܡܢ ܐܟܐ ܒܬܝܡܢܐ ܣܦܝܬܐ ܕܢܘܫܝ ܠܫܘܠܛܢܐ ܥܝܪܩܝܐ. ܝܥܢܝ ܐܟܐ ܐܚܡܕ ܒܪܙܢܝ ܘܐܢܐ ܪܒܐ ܡܢ ܐܚܝܕܐ ضباط ܬܡܘ، ܣܒܒ ܐܡܪܐ ܝܠܗ ܡܗܘܡܢܐ ܝܠܗ ܠܚܕܟܡܐ ܩܘܠܐ، ܐܡܝܪܐ ܝܘܚ عفو عام، ܝܥܢܝ ܫܘܠܛܢܐ ܥܝܪܩܝܐ ܝܗܘܐ، ܐܠܐ ܫܘܠܛܢܐ ܥܝܪܩܝܐ ܐܡܪܐ ܝܠܗ ܠܐ ܝܠܗ ܦܠܝܛܐ ܒܕܐܢܝ ܩܘܠܐ ܕܝܗ ܘܩܝܡܐ ܝܠܗ ܩܛܝܠܐ ܠܗ ܐܪܒܥܐ ܐܚܝܕܐ. ܐܢܐ ܐܚܝܕܐ ܕܝܠܗ ܦܝܫܐ ܩܛܝܠܐ، ܐܢܝ ܝܗܘܐ خير الله عبد الكريم، عزت عبد العزيز، مصطفى خشناو، محمد القدسي، ܚܕ قرار ܪܒܐ ظالم ܐܝܡܐ ܒܝܘܡܐ ܕ19 ܚܙܝܪܢ ܫܢܬܐ 1947. 1947 ܦܝܫܐ ܝܠܗ ܩܛܝܠܐ ܐܢܐ. ܡܨܛܦܐ ܒܪܙܢܝ 15 ܦܪ̈ܨܘܦܐ ܐܡܪܐ ܝܠܗ ܐܢܐ ܗܪ ܩܝܡܐ ܥܒܕܐ ܗܘܐ ܥܘܙܝܐ، ܘܩܝܡܐ ܝܠܗ ܫܘܠܛܢܐ ܥܝܪܩܝܐ ܘܚܝܠܘ̈ܬܐ ܐܪ̈ܥܝܐ ܒܪܝܛܢܝܐ ܣܦܝܚܐ ܝܠܗ ܥܠ ܕܐܢܐ، ܘܗܕܟܐ ܒܪܙܢܝ ܘܚܒܪ̈ܘܬܗ ܝܗܘܐ، ܝܥܢܝ ܡܨܛܦܐ ܒܪܙܢܝ ܚܘܪܢܐ ܐܡܪܐ ܝܗܘܐ ܗܡܫܐ ܥܒܕܐ صراع ܡܢ ܬܠܬܐ دول، إيران، عراق وتركيا، ܘܝܥܢܝ ܝܗܘܐ ܐܡܪܐ بين الحياة والموت، ܡܬܝܬ ܗܘܐ ܩܢܛܐ ܐܠܗ. ܘܗܪ ܗܕܟ ܘܐܡܪܐ ܝܠܗ ܩܕ ܦܝܕܐ ܝܠܗ ܒܪܙܢܝ ܘܚܒܪ̈ܘܬܗ ܕܝܗ ܝܘܡܐ 18 ܚܙܝܪܢ ܫܢܬܐ 1947، ܢܗܪܐ ܕܐܪܣ. ܐܘܐ ܢܗܪܐ ܕܐܪܣ ܝܠܗ ܚܕ ܢܗܪܐ ܓܘ ܐܪܡܝܢܝܐ، ܡܘܩܪܐ ܝܠܗ، ܐܡܪܝ ܠܗ باسم أراكس الأرمني، ܘܙܝܠܐ ܝܠܗ ܐܟܐ الاتحاد السوفيتي، ܘܦܝܫܐ ܝܠܗ ܬܡܐ ܡܢ ܫܢܬܐ ܕ1947 ܗܠ ܡܫܪܝܬܐ ܕܩܘܡܝ، ܝܥܢܝ ܗܠ ܕܬܐܬܐ ܕعبد الكريم قاسم، ܝܥܢܝ ܫܬܐܣܬܐ ܕܩܘܛܢܝܘܬܐ ܥܝܪܩܝܬܐ ܓܘ 14 ܒܬܡܘܙ 1958 ܕܝܪܐ ܝܠܗ ܠܐܬܪܐ. ܕܐܬ ܚܙܚ ܡܘܕܝ ܝܗܘܐ ܐܢܢܩܝܐ ܕܥܠܬܐ ܕܢܦܠܬܐ ܕܐܝܐ ܩܘܛܢܝܘܬܐ ܕܟܘܪܕܣܬܢ. ܡܢܕܝ ܩܕܡܝܐ ܡܣܦܝܬܐ ܕܫܘܠܛܢܐ ܕܐܕܪܒܝܓܢ ܕܠܐ ܥܘܙܝܐ. ܝܥܢܝ ܐܟܐ ܩܕ ܪܘܣܝܐ ܡܣܦܘܝܐ ܝܠܗ ܐܘܐ ܫܘܠܛܢܐ، ܝܥܢܝ حكومة ܕܐܕܪܒܝܓܢ ܕܠܐ ܥܘܙܝܐ، ܡܘܕܝ ܡܥܒܕܐ؟ ܡܥܒܕܐ ܝܠܗ ܩܐ ܓܚܠܐ. ܝܥܢܝ ܐܢܐ ܐܝܪܢܝܐ ܡܨܝ ܝܠܗ ܩܕ ܨܦܚܝ ܥܠ ܩܘܛܢܝܘܬܐ ܕܟܘܪܕܣܬܢ، ܦܫܝܛܘܬܐ ܡܟܘܦܫ ܠܗ ܣܗܡܐ ܙܘܕܐ ܕܚܝܠܘ̈ܬܐ ܬܡܐ. ܝܥܢܝ ܐܢܐ ܐܘܐ ܫܘܠܛܢܐ ܕܐܕܪܒܝܓܢ ܠܐ ܝܠܗ ܠܒܝܫܐ ܡܢ ܐܝܪܢܝܐ، ܣܒܒ ܟܠܗ ܝܠܗ ܓܢܗܐ. ܗܪ ܗܕܟ ܐܡܝܪ ܗܘܐ ܠܢ ܐܟܐ ܩܕ ܓܪܫܬܐ ܕܚܝܠܘ̈ܬܐ ܕܣܘܒܝܬ ܓܘ 10 ܒܐܝܪ ܡܢ ܫܢܬܐ 1946 ܡܢ ܐܝܪܢ ܘܟܘܪܕܣܬܢ، ܡܘܕܝ ܡܥܒܕܐ؟ ܡܥܒܕܐ ܝܠܗ ܩܕ ܐܢܐ ܚܝܠܘ̈ܬܐ ܐܝܪܢܝܐ ܦܝܫܝ ܗܘܘ ܚܝܠܢ̈ܐ ܘܨܦܚܝ ܗܘܘ ܥܠ ܩܘܛܢܝܘܬܐ ܕܟܘܪܕܣܬܢ. ܡܢܕܝ ܬܠܬܐ، ܛܒܘܬ ܬܪܥܝܬܐ ܕܪܫܢܐ قاضي محمد. ܐܘܐ قاضي محمد ܪܒܐ ܐܝܬ ܗܘܐ ܠܗ حسن النية، ܝܥܢܝ ܥܠ ܕܘܘܐ ܕܝܗ، ܟܕ ܐܘܐ قاضي محمد ܡܗܘܡܢ ܗܘܐ ܠܗ ܠܩܘܠܐ ܕܐܘܐ ܕܓܠܐ، ܐܘܐ ܪܫܐ ܕܘܙܝܪ̈ܐ ܕܐܝܪܢ، ܕܝܗܘܐ ܫܡܗ ܕܝܗ ܡܘܕܝ؟ قوام السلطنة. ܐܘܐ قوام السلطنة، ܘܐܦ ܠܐ ܡܚܘܪܪ قاضي، ܝܥܢܝ قاضي ܐܡܪܐ ܝܠܗ ܠܐ ܝܠܗ ܡܚܘܪܪ ܠܗ ܐܝܐ ܡܕܝܢܬܐ ܕܙܩܣ ܓܘ ܐܝܪܢ، ܬܡܘ ܣܒܒ ܐܢ ܡܚܘܪܪ ܠܗ ܐܝܐ ܙܩܣ، ܪܒܐ ܒܬ ܡܢܬܐ ܗܘܐ، ܐܠܐ ܚܘܝܕܐ ܣܘܒܝܬܝܐ ܝܠܗ ܕܓܝܛܐ ܐܠܗ، ܐܢ ܗܘܐ ܗܘܐ ܐܡܪܐ ܡܚܘܪܪ ܠܗ ܐܝܐ ܙܩܣ ܩܕ ܡܨܐ ܗܘܐ ܦܬܚ ܗܘܐ ܐܘܪܚܐ ܩܡ ܚܪܪܬܐ ܕܡܕܝܢܬ̈ܐ ܐܚܪ̈ܢܐ ܐܝܟ ܒܢܐ ܘܣܪܕܫܬ. ܗܪ ܗܕܟ ܦܠܚܝܬܐ ܕܪܫܐ ܕܘܙܝܪ̈ܐ ܕܐܡܝܪܢ ܐܘܐ ܐܟܐ ܝܠܗ ܓܠܛܐ ܟܬܝܒܐ ܠܗ، ܠܐ ܝܠܗ ܚܝܠܘ̈ܬܐ ܕܫܠܝܛܘܬܐ، ܐܠܐ ܫܡܗ ܕܝܗ ܝܠܗ قوام السلطنة، ܟܬܒܚ قوام السلطنة، ܛܠܒܢ ܡܢ ܐܚܘܢܘ̈ܬܝ ܡܕܪ̈ܫܢܐ ܡܢ ܝܠܘܦ̈ܐ ܩܕ ܡܕܪܣܝ ܠܗ. ܗܪ ܗܕܟ ܐܡܪܐ ܝܠܗ ܡܘܒܪܐ ܝܠܗ ܥܠ ܕܒܒܘܬܐ، ܗܘܝܐ ܝܠܗ ܥܠ ܕܒܒܘܬܐ ܒܝܠ ܫܘܠܛܢܐ ܕܐܕܪܒܝܓܢ ܘܩܘܛܢܝܘܬܐ ܕܟܘܪܕܣܬܢ، ܟܕ ܦܐܫ ܝܗܒܐ ܡܛܟܣܢ ܥܠ ܒܝܢ ܬܪܘܝ ܫܠܝܛܘܝܬ̈ܐ. ܝܥܢܝ ܐܘܐ رئيس وزراء ܕܐܝܪܢ ܕܪܝܐ ܝܗܘܐ مشاكل ܒܝܠ ܐܕܪܒܝܓܢ ܘܒܝܠ ܕܐܝܐ ܩܘܛܢܝܘܬܐ. ܥܠ ܫܘܝܐ ܐܩܠܝܡܝܐ، ܟܠ ܡܢ ܥܝܪܩ ܘܬܘܪܟܝܐ ܝܗܘܐ ܟܠܝܐ ܕܪܩܘܒܠ ܕܐܝܐ ܩܘܛܢܝܘܬܐ، ܗܪ ܗܕܟ ܐܦ ܚܘܝܕܐ ܣܘܒܝܬܝܐ ܘܒܪܝܛܢܝܐ ܘܐܡܪܝܟܐ. ܝܥܢܝ ܐܢܐ ܟܠܗ ܝܗܘܐ ܟܠܝܐ ܕܪܩܘܒܠ ܕܐܝܐ، ܘܗܪ ܗܕܟ ܟܠܗ ܡܗܪܝ ܗܘܐ ܩܐ ܐܝܪܢ. ܦܠܛܐ ܕܐܢܐ ܟܠܗ ܥܠܬ̈ܐ ܣܦܝܚ ܠܗ ܚܝܠܘ̈ܬܐ ܐܝܪܢܝ̈ܐ ܐܝܡܐ ܓܘ 17 ܟܢܘܢ ܬܪܝܢܐ ܒܫܢܬܐ ܕ1946، ܡܕܝܢܬܐ ܕܡܗܒܐܕ، ܕܗܘܐ عاصمة ܕܩܘܛܢܝܘܬܐ ܕܟܘܪܕܣܬܢ، ܘܟܒܝܫ ܠܗ ܠܗ ܓܗܐ ܐܚܪܬܐ. ܦܠܛܐ ܕܐܢܐ ܣܦܝܚܝܬ̈ܐ ܦܝܫܐ ܝܠܗ ܩܛܝܠܐ ܟܡܐ 15000 ܦܪ̈ܨܘܦܐ ܡܢ ܩܘܪ̈ܕܝܐ، ܘܐܟܐ ܠܐ ܝܠܗ ܘܣܝܦ، ܝܠܗ ܐܣܝܪ̈ܐ، ܝܥܢܝ ܦܝܫܐ ܝܠܗ ܐܣܪܐ 15 ܡܢ ܦܩܘܕ̈ܐ ܘܩܘܛܢ̈ܐ. ܒܬܪ ܕܝܢܬܐ ܙܘܟܡܝܬܐ، ܐܝܡܐ ܓܘ 13، ܦܚܠܬܐ ܓܘ 31، ܠܐ ܝܠܗ ܐܦ ܐܟܐ ܕܪܣܘ ܝܠܗ، ܝܠܗ 31 ܒܐܕܪ، ܓܘ 31 ܒܐܕܪ، 31 ܡܢ ܝܪܚܐ 3 ܫܢܬܐ ܕ1974، ܓܘ ܡܝܬܢ ܟܘܪܟܪܐ ܓܘ ܡܕܝܢܬܐ ܕܡܗܒܐܕ. ܘܐܢܐ ܒܝܢܬܝܗܝ ܝܗܘܐ ܪܫܐ قاضي محمد ܘܪܫܐ ܕܩܘܛܢܝܘܬܐ ܕܟܘܪܕܣܬܢ، ܘܨܕܪܝ قاضي ܕܝܗܘܐ ܐܚܘܢܐ ܕܪܫܢܐ قاضي، ܘܗܕܡܐ ܦܪܠܡܢ ܕܐܝܪܢ. ܗܪ ܗܕܟ ܐܟܐ ܝܗܘܐ، ܐܟܐ ܐܝܬܠܢ ܒܪܘܢܐ ܕܡܡܐ ܣܝܦܝ قاضي. ܐܘܐ ܠܐ ܝܗܘܐ ܒܪܘܢܐ ܕܪܫܢܐ وزير، ܐܠܐ ܝܗܘܐ ܒܪܘܢܐ ܕܡܡܐ ܣܝܦܝ قاضي، ܝܠܗ ܓܠܛܐ ܕܝܗܘܐ وزير ܡܣܬܪܢܘܬܐ ܕܩܘܛܢܝܘܬܐ ܕܟܘܪܕܣܬܢ. ܐܢܐ ܟܠܗ ܦܝܫܐ ܝܠܗ ܩܛܝܠܐ ܘܦܪܩܐ ܝܠܗ ܐܝܐ ܩܘܛܢܝܘܬܐ ܕܟܘܪܕܣܬܢ ܕܗܘܐ ܦܝܫܐ ܡܫܘܬܐܣܬܐ ܓܘ ܡܗܒܐܕ. ܗܠ ܐܟܐ ܒܐܬܝܐ ܝܘܚ ܚܘܬܡܐ ܕܕܪܫܢ. ܓܘ ܕܪܫܐ ܕܐܬܐ ܒܬ ܡܨܘܬܚ ܒܣܦܪ ܣܘܩܐ ܕܫܝܥܝܐ، ܦܨܝܬܐ ܕܥܝܪܩ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ ܘܓܪܐ ܕܩܘܪ̈ܕܝܐ ܓܘܗ.